سلام ناجزابير أملاحنا مسكولهم يخون كم يكنيهم لما عنتون كم فقاد جزابير نخلاتنا يتكميز بالكو مخرن معدان استمهرون حيزلكم مسيا له بخفت لبي مسمع سمعك دما مردان أب تجبار موعالن كمون حساباتك أب كومنت مجلاسن شير مجبارن عين حما إذا حجي زلنا يجزي نعنا نتوهدو جزي عبس أمي እሞ ንጸውም ደለና ጾምናኸ ከመይ ይኸይዳሎ ባርከስ ሕጂ ኣብ ግዜ ጾም ሓጢያትና ብኸመይ ዝድምሰስ ሕማምናኸ ብኸመይ ዝፍወስ በረኸትን ረድኤትንከ ብኸመይ ንረክብ ከምኡውን ነጋንንትኸ ብኸመይ ንስዕሮም ዝብሉ ሓደ ብሓደ ክንሪኦም ኢና ክሳብ መወዳእታ ጽኒልና ንስማዓዮ ካልኦት ኣሕዋትና ምእንቲ ክነቕሑልን ክመሃሩልን ድማ ሼር ንግበሮ ነጋንንቲ ብኸመይ ንስዕሮም ኣብ ግዜ ጾም ብምጻምና ነጋንንቲ ብኸመይ ንስዕሮም ቅድሚ ጾም ምጅማሩ ናብ ኣባት ነብስኻ ኸይድካ ሓጢኣትካ ምስ እትንሳሕ ሰይጣን መኽሰሲ ኣይረኽበልካን ካብ መግብን መስተን ወይ ከዓ ካብ ካልእ ወልፍታት ምሕራምካ ድማ በቶም ናብ ውድቀት ዘስዕቡ ናይ ምድራዊ ነገራት ኣይትግዛእን ትዕግስትን ተጻዋርነትን ድማ ተማዕብል እሞ ብቐሊሉ ኣይትወድቕን صنع كريستيان تخون مالتي أفكان إيدكان الدوب تريون تسمعون نصوه تسرحون تجبرن كأ كل زبالة تسرحون تجبرن زبالة دما كونوا عند هذا خوينو سيطان زاتوا الله أفدقتات تعالوا لها مالتي نصوم كادما صلوة سجدان تحوسوا لها سيطان عدل زبها ليولون أي من لسكاني ويكا أي فتنا كانيو مالتي جنا يكونن انتهى እተን ንዕኡ ትዋጋኣለን ኣጽዋራት ኣለሊኻ ብግቡእ ተዘውትረን ስለ ዘለኻ ትስዕሮን በር ኣይስዕረካኒ ነዚ ምሰነማለ መልኣኽ እግዚኣብሔር እውን ይረዳኣና ንዲያብሎስ ኣሲሩ ኣብ ሲኦል ድርቤልና ስለዚስ መሳኹትኻን ኣፍደጊኻን ምዕጻዊት መፍትሒ ኣፍካ ገለ ክትብል ከላ ዘይተርፈኒ ኢድካ ክሰር ከላ ወይ ዝኾነ ሕማቕ ነገር ክትገብር ከላ እንታይ ለየ ዓይንኻ ኣጸያፍ ነገር ክርኢ ከሎ ካቡ እሊ ምባል እዝንኻ ድማ ወረን ሕሜታን ከኣራሪን ከላ ካቡ ግልል ምባል እንታይ ለየ ይኽትብላለካ ይትረፈን ክትብላለካ ኣብ ቤትካ ይኹን ኣብ ስራሕኻ ጭቕጭቕ ወይ ከዓ በኣሲ ክለዓል ከሎ ድማ እንታይ ክገብረለ ኢልካ እንተገደፍካዮ ንሰይጣን ሲዕርካዮ ኣለኻ ማለት እዩ ነዚ ኩሉ ግዜ ኣብ ግዜ ጾም ጥራይ ዘይኮነሲ ኩሉ ግዜ ክንገብሮ ይዝግባኣና ነይሩ ግን ከምኡ ካብ ዘይኮነ بوحدو نزا حصار ناي صوم غزي تصميمنا نحالفا غبا حاتياتنا بخمي يزدمسس اب غزي صومن حفشاون مالتي بمسرتو حاتياتنا زدمسس ودقتنا امينا بلبنا تطعيسنا نغزابير يقرا خبلنا بملماني كاب حصانتنا كساب زعلت زيا زبدلنا يزبلنا نابات نفسنا كينا كل زرزيرنا ننصح كننا نوسد استعززنا يا دما نفصم نقدسان دما ذكرهم ناغبرنا دما بسمم بتحاده ذكرهم بمغبار بتحاده خا ذكرهم ابغي ذكرهم طراي يكون ابز خونه وان بسمم اندا مصوتك اماراجنتهم نعوم تحتت مالتي سلازي نغزابير يقرب لله اندابلنا بلبنا تطعيسنا خنصح كنصلي كنصومن كنسجد انكلنا محر املاح دما محرت يغبرنا مهنياتو سيطان نشتو حاتيات مخصصي خدليلنا كله እግዚአብሔር ግን ሙሱ ተጽምብረና ንሽቶ ፍረ ጽድቂ ይዝደልየና ሓጢያትን ጽድቅን ክትፈልጥ መጽሐፍ ቅዱስ መንባባ የለካኒ ተመስገን ክትብል ንሐውኻ ንኽትረድእ ክትምዕድን ክትመክርን መጽሐፍ ቅዱስ መንባባ የለካኒ እግዚአብሔር ካ ዘኽብረካን ኩሉ ግዜ አቦንኻ ዝኸውንን ኩሉ ዝሓተትካ የዘማልአልካን ጽላእትኻ ዘርሕቀልካን ፍጡሩ ስለዝኾንካ ጥራይ አይኮነን እንታይ ዳ ሕጉን ስርዓቱን ምስትሕሉ መጀመሪያ ጽድቁን መንግስተ ሰማያትን ምስትደሊ ልብኻን ጽሒኻ ሙሉ በሙሉ አብኡ ምስትውከል በፍላይካ ነትንሱ አዚ ዝጽየኖ ነገራት ምዘይ ትገብርን ምስትዕኑኒ እነ እግዚአብሔር ካብ ኩሉ ዘቆጥዑ ድማ ንዑ ገዲፍካ ነኻልቕ ተምልኽ ምስትጅምር ትእዛዙ ምጥሓስን ውዕሎቱን ምርሳዕን ካልእ ንሱ ጸልኦ ድማ ንኣምላኽካ ነትንሱ ዘሓረዮ ሰብን ንመምሃራን ኾኑ ካህናት ኾኑ
حورنا إجزابير زخون سب نعوم منعاق مصرف ملقاس منشاو بتعمي زغطو سلازي كاب كم زخن رحق علنا منقست سماياتك بخمين ورس أب ونجيل ماتيوس معرف عسران كلتن كمون أو ونجيل لوكاس معرف عصر تزلون ترينا حدو مهورنا حقي نقويتانا كفتنو إلو ممهر اتاز عابي تئزاز آينيتيا نايزل عالم هيوت من انت خوارس انتاي كقبرالن إلو مسحاتتو مدهاني عالم كريستوس لما اتا عباين كأداميتن نإقزابير أملاكا بمولو لبخان بخول نفسخان بمولو حيلخان بخول حساب كان أفكرو اتا نعاء اتمسلاكا لأي تدما نبس ايكا كم نفسخا أفكرو إياتبل إلو مليسلو مهنياتو كل حقن سرعاتنا إقزابير أوشتي إذن كلتا تزازات زيادة نزد تقالن ماتي سلازي اتن مسرتاوان نمنقس السمايات نورسل من قدي بإمنتنا بتقبارنا نين بإمنتنا كنبل كلنا مدهاني عالم كريستوس مدحانينا قويتانا أملاخنا فتارينا مخانو بمئمان كاب قدستن بصيتنا عدينا قدست مريم توليدو سلنايلو تقريفون أبعث مسكر تسغيلون مويتون تغابيرون أبسال السودما بجزاء سلطانو خم تنسى حتياتنا خم زنسه بمسكر جيرون ديابلوس كم زأسره نعنا دما نايزل عالم هيوت كن ركب تعاصينا زنبر أفتق جنت كم زر حاولنا هنأمن لنا بآب ولد منفس قدوس بقدس سلاسة حدا أملاخنا هنأمن كنكل لنا بآب ولد منفس قدوس تأمينا بنصحة حاسينا سجون دومن بموساد بشرنت نايقويتنا مدحنا أملاخنا يسوع كريستوس ورست منقست سمايات نخون مالتي بتجبرنا هن كلنا ها حقن تزازنا إجزابير بمخبارن بمفصامن إجزابير فتوسنا يجبر بمجبار سجال بس سبات سلزخونا جن كحتيات نصاحن كون عين خلينا إجزابير جن دخامنا سلزفلت أبستا جناي أوان بفلات يخون بزي فلات زجبرنا يقول صحتت كل جزء أبكر مكان كينا أبكر مكان قريبنا كنصح كم زجبانا حابيرنا له عدما ننصحان نقدس قربان زهون هبنا آمين قسلا سجانا ويكا حمامنا خبصهم كميلي يزفوس فقر سجا حيالي فقر سجا أزي حيالي أملاحك يرسعك كبرتك يقدلك كهنتك منكسناها دكناها قدسناها يفرسلك مسدراها يبعثك يصالحك قال كدانك يرسعك نوايكا ويكا ገንዘብካ هازان يبلك كمون بصايكا ويكا حوها يرسعك أب حما يزتوكا عددا ولفن ጭንቀትን ይገብረካ ፍቅሪ ስጋ ብጣዕሚ ሓያሊ ንጾም ሰብ ተኮይኑ ግን ጥዕኑ ሙሉ አእምሮ በሊሕ ትዕግስተኛን ለባምን ይዝኸውን ብዝበልዐን ሰትዮን አይጭነቕኒ ወላ ክዛረብ ከለውን ትሕትና ዘለዎ ምቁሉል ይዝኸውን ትሕትና ኣለዎ ወላ ሰላም ክብል ከለውን ፍሉጥ እግዚአብሔር ምሳኻ ይኹን ይቕረ ይበለልካ ግደፍ ዝወደይ ወይ ከዓ ግደፍ ዛጓለይ ነውሪዩ ዝብሉ ቃላት ጽንሑኻ ኣብ ጸዋምን ጸላይን ሰብየም ብዙሕ ዝረባኻ ኣይፈቱኒ ወላ ኣብ ትምህርቲ እውን እኮ ብዙሕ ዝበልዕ ተኮይኑ ሓደ ሰብ ብዙሕ ዝበልዕ ተኮይኑ ኣእምሮ ክፉት ወይ ከዓ በሊሕ መስተውዓሊ ንፉዕ ኣይከውኒ ብዙሕ ትበልዕ ተኾንካ ድቃስ ይዝረኣየካ ብኾፍካ ኣብ ሳሎን ድቃስ መጸካ ምስ ሰብ እንዳዓለልካ ድቃስ መጸካ كتنبي مسجمركا ويكا قوم نجر كتجبر مسجمركاون دكاسي مسكا أب سرحكاون تجو هاي تخونيها تجيه غات سرحلو بزح تفريلو دخام كالتيف زي سمعكا مسد صومي بلعتها بزح تخونكا جن يسلشوكا يهكايكا متساي عبيكا نقو هاي تخونيها نايم بلع نايم مستين والفخاء ويكا سسعة يحزكا ويكا سسعة تحدر كسعخا بز بلعخا يمجبك حق بيزي زغون ناي وشتخا ساعاتن حيلخان نخل قديفو أم حقاق مقبي صمر مالتي سوا من صلاين سب تخوينو جن بزعبا ناي صولت جزي يحاسب نيغزابير كسمر سلا حزبون هاغورن كقدس نحاوارو كردي يزمرص نحاو كردي يزمرص اونتا ويكا بوزيتيف زغونه اتحاسب انت هاليكا كاب حمامن ጭንቀትን ተድሕን ስለዚህ ጾዋም ሰብ ተሆንካ በብغرب ጥዑይ አእምሮን ጥዑይ ከስዕን ንጹህ ልብን ይኻ ተማዕብል ካለ ብሳይነሳዊ መልክዑ ጾም ኣብ ጥዕናና ማዕረኽ እንደይ ጠቃሚ ከም ዘለዎ
ኣብ ናይ ቅድሚ ሕጂ ቪድዮ ኣስፊሐ ገሊጸ ነይረ ኣብ ዩቱብን ኣብ ፌስቡክን ኣለኩም ተመሊስና ንስማዓዮ ካብኡ ብዙሕ ክንመሃር ኢና ናይ እግዚአብሔር ጸጋን በረኸትን ረድኤትን ከመይ ኢልና ንረክብ ናይ እግዚአብሔር ጸጋን በረኸትን ረድኤትን ከመይ ኢልና ንረክብ ብምጻምና ማለት እዩ ከምታ ኣብ ወንጌል ማቴዎስ ምዕራፍ 6 ቁጽሪ 33 ተጻሒፉ ዘሎ ቅድም መንግስቲ ኣምላኽን ጽድቁን ድለዩ እቲ ዘለየኩም ከዓ ይውሰኸልኩም ዝበሎ መጀመርያ መንግስቲ ኣምላኽን ጽድቁን ንምውራስ ልዑል ባህጊ ክህልወና ኣለዎ ቀንዲ ዕላማ ንዕኡ እንተጌርና እግዚአብሔር ድማ ንኩሉ ዘለየና የማልአልና ልክዕ ከምቲ ዝለመነ ኩሉ ይቕበል ዝደለየ ድማ ይረክብ ማዓጾ ዝኳሕኩሐውን ይኽፈተሉ ዝበለና ንሕና ድማ መጀመርያ መንግስቲ ኣምላኽን ጽድቁን እንደሊ ሽዑ ዝጎደለና ንልምን ክሳብ መልስ ንረክብ ድማ ብእምነት ንጽበ በቃ ከምቲ ጎይታና ለምኑ ክወሃበኩም ድለዩ ክትረኽቡ ኢኹም ማዓጾን ኳሕኩሑ ክረሓወልኩም ይዝበለና ንሕና ድማ መጀመርያ መንግስቲ ኣምላኽን ጽድቁን እንደሊ ሽዑ ዝጎደለና ንልምን ክሳብ መልስ ንረክብ ድማ ብእምነት ንጽበ ኣብዚኣ ሕጂ እተን ክልተ ነገራት ናይ ኩላትና ጸገም ኮይነን ዘለዋ ሓደ ምስ ተሸገረና ኢና ክረዳኣና ንሓትት እምበር እግዚአብሔር ካባና እንታይ ዝደሊ ንሱ ዝፈትዎ ደሰርሕ ኣለኹ ኣካይዳይ ከመይ ኣሎ ትእዛዙ የኽብሮ ደለኹ ዝብሉ ልባዊ ረቑሒታት ቀዳምነት ኣይንሰርዖም ኒና ብዙሕ ኣይንግደሰሎም ኒና ኣብ ዝነበርና ነርና ክሽግረና ከሎ ኣምላኽ የለን ዲ ኢና ንብል ኣብ ሓንቲ ሃገር እኮ መሰልካ ክማልኣልካ እንተኮይኑ ወይ ከዓ ኣብ ሓደ መንግስቲ ናይ ዓለማዊ መንግስቲ ማለት እዩ ኣብ ሓደ ሃገር መሰልካ ክማልኣልካ እንድሕር ዳ ኮይኑ መጀመርያ እቲ ሃገር ትጠልቦ ሕግን ስርዓትን ክተማልእ ኣለካ ሽዑ ንመሰልካ ትሓትት ምልማን እውን ኣየድልየካን እዩ መሰልካ ክወሃበካ ጉቡእካ ክወሃበካ ጉቡይ ምክንያቱ እቲ ሃገር ትጠልቦ ሕግን ስርዓትን ተማልእ ስለ ዘለካ ማለት እዩ መንግስቲ እግዚአብሔር እውን ከምኡ እዩ ሕጉን ስርዓቱን ኣኽቢርካ ብሙሉእ ልብኻ ኣሚንካ ትጓዓዝ ተኾንካ ኩሉ ዝደለኻዮ ክማልኣልካ ናይ ግድን እዩ ናትና ነገር ግን ብግምጣዲ ኮይኑ ከምዚኣ እንተጌርካለይ ኣነ ድማ ከምዚ ክህበካየ ኢልና ኢና ንማፃባዕ እንተዘይጌርልናኸ ኣይንህቦን ማለት ድዩ ኣይትረዳእናን እምበር ኩሉ እኮ ናቱ እዩ ዋላ እቲ ሸቂልናን ነጊድናን እነእትወኮ ናይ እግዚኣብሔር እዩ ስለዚ እቲ ክኸውን ዝግብኦ መጀመርያ እቲ ፍቕርኻ ልውህነትካ ተጋድሎኻን ሰናይ ተግባርካ ናቐዲምካ ተርእዮ እሞ ሽዑ ዝደለኻዮ ትሓትት እታ ካልአይቲ ኣብ ኩላትና ዘላ ጉለት ድማ ሓንሳብ ምስ ሓተትካ ቁልጡፍ መልሲ ምድላይ ልክዕ ከምታ ደሊኻያ ዘለኻ ክትኮነልካ ምጽባይ ተዘይኮይኑ ድማ ናብ ተስፋ ምቑራፅን ካልእ መገዲ ምድላይን ንኣቱ ዓቕልን ትዕግስትን ጌርካ ኣብ ግዜኡ ክገብረለይ ኢልካ ኣሚንካ ምጽባይ ይጎለና ኣሎ ድሓርካ ንሕና ኣይነት ተብለሉን ኢና እምበር በቲሉ በቲኮ መልሲ ይወሃበና እዩ ግን ኣይነት ተውዕለሉን እምበር ብእምነትካን ብተጋድሎኻን ጸጋኻ ይዓቢ ሓጢኣት ምስ ትገብር ካብቲ ቁኑዕ መስመር ምስ ትስሕድ ግን ጸጋኻ ይግፈፍ በሉ ሕጂ በዛ ዕላል እዚኣ መዕፀዊ ጌርና ናይ ሎሚ መልእኽተይ ክዛዝሜ ሓንቲ ኣደ ስእነት ስለ ዝነበረን ኣብ ገዝአን ኮይነን ዓዊለን ቀጻሊ ንእግዚአብሔር ናይ ዕለታዊ እንጀረአን ክህበን ይልምና ነይረን ኣብ ጎረቤተን ነፀላ መንደቐን ድማ ሓደ ፈጺሙ እምነት ዘይብሉ ኣምላኽ ዝበሃል የለን ዝብል ከምኡ ዝብል እምነት ዘለዎ ከምዞም ኤቲየስ ዝበሃሉ ኣብ ጥቐአን ይቕመጥ ነይሩ እዘን ሰበይቲ ዝጽልዮ ኩሉ ይሰምዖ ነይሩ ሕጂ ዝብላዓን ዝስተን ጨኒቕወን ይልምና ከም ዘለዋ ምስ ፈለጠ ናብ ዕዳጋ ከይዱ ኩሉ ኣስቤዛ ገዚኡ ኣብቲ ኣፍ ደገ ገዝአን ኣቐሚጥለን ከይዱ ከይሰምዖ ከይረኣዮ ማለት እዩ ንሱ ሕጂ እንታይ እዩ ሓሳባቱ እተን ሰበይቲ ነቲ ኣስቤዛ ምስ ረኣዮ ኣምላኽ ይብኒ ኢለን ክሕጐሳ እሞ ኣምላኽ ከምዘይሃበን ንሱ በዓሉ ከምዝገዝኦ ረሲት ከርእየን እሞ ኣምላኽ ከምዘየለ ከእምነን እዩ ሓሳባቱ ከምዚ ናይ ዘበና ዘሎ መዘንግዒ ካሜራ ወይ ከዓ ፕራንክ ክገብረን ማለት እዩ ወይ ሰበይቲ ነዚ ኩሉ ኣስቤዛ ምስ ረኸብኦ ግን ብጣዕሚ ተሓጒሰን ንኣምላኽን ዓዊለን ከመስግንኦ ጀሚረን ሽዑ ንሱ እቲ ኤቲየስ ናይ ባጫ ሰሓቕ እንዳሰሓቐ መፂው ስቕበሊ ኣምላኽኪ ዝገዛኣልኪ መሲልክምሽ ረኣዮ ዝረሲት እንታይ ከምትብሊ
ስለዚህ ፈለጥኩ የባዓለይ ገዚኤልኪ ሕጂ ኣምላኽ ዝበሃል የለን እቲ ኣምላኽ ክውን ንኹሉ ዝጸለኽዮ ዝሰምዕ ኣይኮነን ሕጂ ግን ኣምላኽ ከምዚ የለ ኣሚንኪ ንዓያ መስግንኒ ኢልወን ንሰን ግን ስቕ ኢለን ንኣምላኸ ምምስጋን ቀጺለን ንዑ ግዲ ገበረሉን ሽዑ መመሊሱ ምስ ደጋገመለን ግን እተን ኣደ ከምዚ ኢለን ጸልየን ከምዚ ኢለን ከመስግና ጀሚረን ኦ ጎይታዬን መድሓኒዬን ኣምላኸን ኢየሱስ ክርስቶስ ኣቦይ ዋጋ ናይዚ ኩሉ ኣስቤዛ ንሰይጣን ከም ዝኸፍሎ ዝገበርካዮ ብጣዕሚ እየ ዘመስግነካ ኢሎኖን ብለኩም ከምዚ ናይ ዘናደ እምነት ይሃበና ስለዚስ እግዚኣብሔር መዓስን ብኸበይን ገብረና ስለዚህ ንፈልሲ ዓቕልን ትዕግስትን ተቐኒትካ ብእምነት ንጽበዮ እቲ መልእኽቲ እሱ ማለት እዩ ዓቕልን ትዕግስትን ተቐኒትና ብእምነት ንጽበዮ ማለት እዩ ስጋብ ካልእ ግዜ ብኻልእ ትሕሶ ንረኸብ እግዚኣብሔር ኣምላኽ ብሰላም የጽንሐና ጾምና ጾመ ምሕረትን መድሃኒትን ጾመ በረኸትን ረድኤትን ይግበረልና ኣሜን